ตารอตมี้รอชวยรอမျိုးรอเมียอปองดูญัสวะพยาตะกิงกูรอเมียจีขอจาตนเถินสุสงมารอหมู่ดอมิตรตาตุฎอเมียติตัตวะอปองดูอาฉันตาสวาเอยะบาเปอีအိမ်မဲဆူးများကိုမမက်စေပါလူကြီးလူကန်လူကင်ပေါများစေပါ၏နတ်မြမာများချစ်ခင်မြတ်နိုး၍စောင့်ရှောက်ပေးကြပါကုန်၏ဘလူစည်းချင်းအိတ်နေရင်အော်ဟေချင်းတို့မှလည်းကင်းဝေးရ၏ထိုအကျိုးကျေးဇူးတို့နှင့်ပြည့်စုံတော်မူသောမေတ္တာတုတ်တော်မြတ်ကိုကြွရောက်၍နာကြားကြပါကုန်လောယတ ानु ဘဝတောယက္ခနေဝတတန္တိပိတနံယင်ညီဇေဝ ानु ယုံသံတောရတ္ထိနိဝမတ္တန္တိတောသူကံသူပတိသုတ်တော်ဇပပံဂိဉ္စီနဘတတိဧဝာမာရိကုနုပေတံပရိဒန္တံပနာမဟိကရဏီယမတ္တကုတလီနာယန္တသန္တံပဒံအဘိသမိဇာတေကောဥစုဇာတုဟုစုဇာတုဝေသောဇတမုဒုနာတိမာနိတန္တုတကောဇာတုပရောဇာအပဂိဇောဇာသန္လာဥကဟုတ်တိတန္တိန္ဒြိယောဇာနိပကောဇာအပကဘောကုလီတဝနာနုဂိတောနာဇာဂௌတမစရိဂိဉ္စီယေနဝိညုပရေဥပဝရေယုံသူကိနောဝခိမိနောဟွန်တုတပ္ပတ္တတဘွန်တုသူကိတ္တံယေကိစီပါဏဗုဒ္ဓတိတ္တဝါဒါဝရဝနဝသေတာဒီဃဝါယေဝမဟန္တာမင်းစီမာရတကအနုကဒူလာဒိဋ္ဌဝါယေဝအရိဋ္ဌယေဝဒူရေဝတန္တိအဝိဒူရေဗုဒ္ဓဝါသမဝိတိဝါတပ္ပတ္တဘွန်တုသူကိတ္တံနာပရောပရဏိဂုတ်ပေဒါနာတိမိညေတာကထေစီနဂိဉ္စီပြာရောတနာပရိကသိညာနိညာမိညတဒုက္ခမိစေယမာဒယတနိယံဗုဒ္ဓမာယုတာဧကဗုဒ္ဓမနုရခေဧဝံပိတ္တပဗုဒ္ဓေသူမာနတံဘာဝေအပရိမာဏံမေတ္တင်ဇာတပလောကသမိမာနတံဘာဝေအပရိမာဏံဩဒံအတောဇာတိရိယင်ဇာအတံဘာရံအဝေရမတပတံတိတ်တံဇရဏိသိနောဝသယနောယဝတတဝိဒမေတောဧတံတရိအရိတေယပြမမေတံဝိဟာရမိရမာဟုဒိဋ္ဌိံသာနုပကံမာသီလဝါဒတနိနာတံပန္နောကာမေတုဝိနိယဂေရံနာဟိဇာဒုက္ကပတိယပုဏရိတိမေတ္တာတုတ်တံနေတိတံသာ